ཡ་ཇུ་ལེ་ཞུས་ཏེ་ནང་དེ་རིང་ཡང་དེ་ནས་ང་ཏང་ངི་ནང་པའི་ཆོས་སྐུལ་ཚོགས་པའི་ནང་མདང་ནས་ང་ཏང་ངི་སྒྲོལ་མ་སྐྱབས་བདུན་མ་ཞུ་ཡིན་ཡོད་པིན། དེ་ནས་མདང་ད་ང་ཏང་ཚིགས་བཅད་ཤོ་ལོ་ཀ་དེ་ནས་ང་ཏང་ད་ལྔ་པ་ཚར་ཏེ་དེ་རིང་ང་ཏང་ད་དྲུག་པའོ་ཞུ་ན་ཧ་ལ་ལེ། ད་དྲུག་པའོ་ཅི་ཡིན་ཀྱག་ཟེར་ན། དེ་ནས་ང་ཏང་ད་ཚིགས་བཅད་དེ་ད་གསུང་ཙོགས་པོ། ཡང་དག་གི་དོན་ལ་གནས་བཅས་པ། རྒྱུ་འབྲས་ཀྱི་རྟེན་འབྲེལ་མི་ཤེས་པ། ཤེས་བྱའི་དོན་ལ་རྨོངས་པ་ལ། ཡུམ་ཀུན་མཁྱེན་གྱི་ལྷ་མོ་བསྐྱབ་ཏུ་གསོལ་ཞུ་མཁན་པོ་ཧ་ལ། ད་ཡིན་ན་ཡང་དག་གི་དོན་ཞུ་མཁན་པོ་ད་ཨི་ཀ་དང་པོ་ང་ཏང་ཡང་དག་གི་དོན་པོ་ང་ཏང་མདོར་བསྡུས་ཚིག་ཙོགས་ཤིག་ཞུ་ན། ད་ཡང་དག་གི་དོན་ཡང་དག་པའི་དོན་ཟེར་ནོག་ད་ཡང་དག་པ། ཡང་དག་པ་མ་ནི་ལྷག་མོ། དེ་ནས་དྲི་མ་མེད་པ། དེ་ནས་ང་ཏང་སྐྱོན་མ་ནི་མ་གུས་མཁན་ཅིག་ག་དེ་ནས་ང་ཏང་ཡང་དག་པ་ཞུ་ཆོག་པ། ད་དེ་ཡང་ནི་དེ་ནས་ང་ཏང་ད་ཡང་དག་པའི་ལྟ་བ་ཞུ་ཅེས་མེད་ན་ཡང་དག་པ་བོ་དེ་ནས་ཡང་དག་པ་ཞུ་ན་དེ་ནས་ང་ཏང་དོན་དམ་བདེན་པའང་ཞུས་ཏེ་ནོག་ད་ལེ། དེ་ནས་ཀུན་རྫོབ་དང་དོན་དམ་གཉིས་ཀྱང་ནི་དོན་དམ་བདེན་པ་ཡང་དག་པའི་ལྟ་བ་ཡིན་ཀྱག། དེ་ནས་སྟོང་པ་ཉིད་ཀྱི་དོན་ནང་ཡིན་ཀྱག་ཡང་དག་པ་ཞུ་མཁན་པོ་ཧ་ལ་ལེ། ཅི་ཟེར་ན་ང་ཏང་སྟོང་པ་ཉིད་ཞུ་མཁན་པོ་དེ་ནི་ང་ཏང་ད་ཨི་འཇིག་རྟེན་ན་ཡོད་མཁན་ནི་ང་ཏང་ཆོས་ཡིན་འགྲོ་ཅི་ཅ་ལག་ཅིག་ཡིན་འགྲོ་ཅི་དངོས་པོ་ཞིག་ཡིན་འགྲོ་དེ་ཚང་མ་དེ་ནི་ང་ཏང་རང་བཞིན་གྱིས་དེ་ནི་མ་གྲུབ་པ། ཧ་ལ་རང་བཞིན་གྱིས་མ་གྲུབ་པའོ། དེ་ནི་ང་ཏང་ངོ་འཕྲོད་དེད་ན་ང་ཏི་སེམས་མི་ཁེ་ཏོག་ག་རྟོགས་སེད་ན། དེ་ནི་ད་དེ་ཞུ་ནོག་པ་ད་མིང་ཀ་དེ་ནི་ང་ཏང་དེ་བའི་རང་བཞིན་ཟེར་ད་དེ་བའི་ང་ཏང་དེ་བདག་དང་གཞན་ཟེར་མཁན་དེ་ང་ཏང་དེ་ཞུ་མ་ར་བདག་ཧ་ལ་བདག་འཛིན་ང་ཟེར་མཁན་པོ་ཧ་ལ་རེ། དེ་ནི་བདག་ཟེར་མཁན་པོ་ང་ཟེར་མཁན་པོ། དེ་ནི་ང་ཏང་མིང་རྐྱང་ང་ལ་མིང་རྐྱང་རྐྱང་ཅིག་བཏགས་ཙམ་གྱི་བདག་ཅིག་ཡོད་ཀྱག་ནོག་པ་ཡིན་ནའང་། དེའོ་རྩ་ལེན་ཆ་ན། དེ་ནི་ང་ཏང་ཐོབ་རྒྱུ་མི་རུག་ཟེར་ནོག་ཧ་ལ་ལེ། དེ་ཚང་མ་ང་ཏང་རིག་པའི་དཔྱད་པ་བཅོས་ཏེ། དེ་ནི་པད། གཞི་བོ་ཁོའི་གནས་ལུགས་ངོ་མའོ། རྩ་ལེན་ཆ་ན། དེའོ་དེ་ནི་སྟོང་སྟེ་འདུག་ཟེར་ནོག་དེའོ་དེ་ནི་ང་ཏང་ཐོབ་པ་མི་རུག་ཟེར་ནོག་འོ་ད་དེ་ཙོགས་སེ་དེ་ནི་གནས་ལུགས་ཤིག་དེ་ནི་ང་ཏི་སེམས་མི་གཞི་ངོ་ཁེ་ཏོག་ག་ན་དེ་ནི་སེམས་མི་ཁེ་ཏོག་ག་དེ་ནི་བཀལ་ཉན་ནི་ན་དེ་ཚང་མ་དཔྱད་པ་བཅོ་ཉན་ཅེས་པོ་ད་དེ་ནི་ང་ཏང་ཅི་ཡོད་ཀྱག་ཟེར་ན་ད་སྟོང་པ་ཉིད་ཙོགས་པོ་དེ་ནི་དེ་འདི་ཀ་ནི་ང་ཏང་ཀུ་ལེ་ཀུ་ལེ་ཀུ་ལེ་ད་ཁོ་ལས་སླ་མོ་ཞིག་ད་མིན་ཀྱག་པ་ང་ཏང་ཞལ་ནས་གསུངས་ཏང་ཅིག་སྟོང་པ་ཉིད་སྟོང་མེད་དེ་བདེན་པའི་ང་ཏང་གཞིའི་གནས་ལུགས་ཀ་དངོས་པོའི་གནས་ལུགས་ཀ་ང་ཏང་དེ་སླེབས་ཏེ་ཡོང་དགོས་ཟེར་ཀྱག་པ་ཧ་ལ་ལེ། འོ་དེ་དོན་ཙོགས་ཀུན་ལ་དེ་ནི་ད་དག་ས་ང་ཏང་ཐ་སྙད་ཙོགས་ཤིག་ཡིན་ནོག་ད་ང་ཏང་མིང་ཙོགས་ཤིག་ཡིན་ནོག་ཡི་ཚང་མ་ཧ་ལ་ལེ། ཅི་ཟེར་ན་སོ་སོ་བ་དེའི་ཉམས་ལེན་དུ་ཡོད་ཀྱག་ག་ཟེར་ན། ཧ་ལ་དེ་མེད་ཀྱག་ཧ་ལ། སོ་སོ་བ་དེ་ངོ་རྟོགས་ཡོད་ཀྱག་ཟེར་ན་མེད་ཀྱག་ཧ་ལ། ད་དེ་མ་དཀགས་པོ་ཞིག་ཡིན་ཀྱག་འོ་ད་འོ་དེ་བ་དེ་ནི་ཡང་དག་གི་དོན་ཡོད་ཀྱག་དེ་ནི་ཡང་ང་ཏང་དེ་སང་མཐོ་བ་རིགས་སྐྱོད་ན་ཡེ་ཤེས་ཀྱི་ལྷན་སྐྱེས་ཟེར་ནོག་ཧ་ལ་ལེ། ལྷན་སྐྱེས་ཀྱི་ཡེ་ཤེས་ཟེར་ནོག་པ་ད་ཧ་ལ་ལེ། ལྷན་སྐྱེས་ཀྱི་ཡེ་ཤེས་པོ་ཚང་མ་དེ་ནི་ཅི་ཡིན་ཀྱག་ཟེར་ན། ང་ཏང་དག་ས་ཡང་དག་པའི་དོན་ཡིན་ཀྱག་ལྷན་སྐྱེས་ཀྱི་ཡེ་ཤེས་ཧ་ལ་ལེ། དཔེར་ན་དེ་ང་ཏང་མདང་ནི་ང་ཏང་གཉིས་མེད་གཉིས་མེད་ཞུ་མཁན་ཀ་གཟུང་བ་དང་འཛིན་པ་ཟེར་མཁན་མེད་མཁན་ཧ་ལ་ལེ། ད་དེ་ནི་ང་ཏང་འོ་དེ་ཚང་མ་དེ་ནི་ཆོས་སྐུ་ཞུ་མཁན་ཧ་ལ། དེ་ནི་ང་ཏང་སྟོང་ཉིད་ཞུ་མཁན། དེ་ནས་གདོད་མའི་རང་རིག་པའི་ཡེ་ཤེས་ཞུ་མཁན། འོ་དེ་ཚང་མ་ང་ཏང་ཅི་ཡོད་ཀྱག་ཟེར་ན་ལྷན་སྐྱེས་ཀྱི་ཡེ་ཤེས་ཞུ་ནོག་གཞི་ཅེས་ཙོགས་སོ། དེ་ནས་ང་ཏང་རང་རང་གི་སེམས་ཀྱི་ངོ་མ་ཁོ་རང་ཧ་ལ་གཞི་ངོ་མ་ཁོ་རང་། དཔེར་ན་རང་སེམས་ཀྱི་རང་བཞིན་པོ་ཟེར་ནོག་ཧ་ལ། སེམས་ཀྱི་རང་བཞིན་ནི་དེ་ནས་ངོ་མ་ཁོ་རང་། ངས་ཞུ་མེད་ད་སེམས་ཀྱི་རང་བཞིན་པོ་དེ་ནི་ངོ་མ་དེ་ནི་ཅི་ནོག་ཟེར་ན་འོད་གསལ་བ་ཞིག་ཡིན་ཀྱག་ཟེར་མཁན་པོ། འོ་ད་འོ་དེ་ཡང་ཚང་མ་ཡང་དག་པ་ཡིན་ཀྱག་དེ་ནི་གཉིས་མེད་ཀྱི་ཡེ་ཤེས་ཟེར་ཏེ། དེ་ནི་མཐར་ཐུག་གི་བདེན་པ་ཞུས་ཏེ། ད་ཞུ་ཅེས་པོ་ཅི་ནོག་ཟེར་ན་འོ་འི་ཚང་མ་དེ་ནི་ཡང་དག་པའི་དོན་ཞུས་ཏེ་དེ་ཟུག་པ་ཞུས་ཀྱག་ཧ་ལ་ལེ། དཔེར་ན་ང་ཏང་སྤྲོས་པ་ཐམས་ཅད་དང་བྲལ་བ། ཧ་ལ་ལེ། སྤྲོས་པ་ཐམས་ཅད་དང་བྲལ་བའང་དེ་ནི་ང་ཏང་ཅི་ཟེར་ཟེར་ན་ཡང་དག་པའི་དེ་ནི་དོན་ཡིན་ཀྱག་དེ་ན་ཙོགས་ལ་ང་ཏང་ཅི་ནོག་ཟེར་ན་ཡང་དག་གི་དོན་ལ་སེམས་པོ་ང་ཏང་འཇུག་པ། ཡང་དག་གི་དོན་ལ་ང་ཏང་སེམས་པོ་འཇུག་སྟེ་ཡོད་ན་ད་དེ་ནི་ཡང་འགྲིག་སྟེ་ཡིན་ཀྱག་དེ་ནི་ང་ཏང་ཆོས་ཉིད་མངོན་སུམ་དུ་མཐོང་ཡང་ཟེར་དོ། ད་འི་བོ་ཡང་དག་པའི་དོན་ལ་གནས་བཅས་ཟེར་ན་ཀ་ཏོ་དེ་བས་ན་ང་ཡོད་ན་ཧ་ལ། ཡང་དག་པའི་དོན་ནི་ན་གནས་ཏེ་ཡོད་ཀྱག་པ་ཧེ་ཟེར་ནོག་ད་ལེ། དེ་བ་ན་ཙ་པིག་ཙ་པིག་ང་ཏང་དཔེར་ན་ཆོས་ཉིད་མངོན་སུམ་དུ་མཐོང་ཡང་མོལ་ཏེ་ནོག་ད་ལེ། མཐོང་སྟེ་ཡོད་ན་ཡང་། ཧ་ལ། ཡང་དག་པའི་དོན་ལ་དེ་ནི་གནས་ཏེ་ཡོད་ན་ཡང་། འོ་ད་རྒྱུ་འབྲས་ཀྱི་རྟེན་འབྲེལ་མི་ཤེས་པ། འོ་ད་ཅི་ཟེར་ཟེར་ན་ད་དེ་བས་ན་ང་ཏང་ཁག་ཅན་ཅིག་དེ་ནི་ང་ཏང་རྒྱུ་དང་འབྲས་བུ་ཧ་ལ་རྒྱུ་དང་འབྲས་བུ་གཉིས་ཀའི་དེ་ནི་རྟེན་འབྲེལ་བོ་ང་ཏང་མ་ཧྲན་ཏེ་ཧ་གོ་དགོས་ཟེར་ཀྱག། ད་ནང་པ་དེ་ནི་རྒྱུ་དང་འབྲས་བུ་དང་རྟེན་འབྲེལ་རྟེན་ཅིང་འབྲེལ་བར་འབྱུང་བ་གཉིས་ཀ་ཀ་ང་ཏང་ང་རྒྱལ་ལ་བཅོས་ཏེ་མ་མཁྱེན་ན་དེ་ནི་ང་ཏང་ནང་པའི་ལྟ་བ་ཙོགས་པོ་དེ་ནི་བདེན་པའི་ང་ཏང་ད་ཧ་གོ་ཅེས་མ་དཀགས་པོ་ཨིན་ཀྱག་ཧ་ལ། གོ་མ་ད་ནང་པ་སངས་རྒྱས་པོ་ཨིན་དགོས་ཤེས་པོ་ཁོ་རང་དེ་ནི་དཀོན་མཆོག་གསུམ་མ་སྙིང་ཐག་པ་ནས་སྐྱབས་སུ་འགྲོ་མཁན་ཅིག་དང་དེ་ནི་ལས་རྒྱུ་འབྲས་ལ་དེ་ནི་ཁས་ལེན་མཁན་ཅིག་ཡོད་དེ་མ་གཏོགས་ང་ཏང་ནང་པ་ཨིན་ཟེར་ཅེས་པོ་མ་དཀགས་པོ་ཨིན་ཀྱག། ནང་པའི་གཙོ་བོ་ལས་རྒྱུ་འབྲས་ཧ་ལ་ལེ། དཔེར་ན་ང་ཏང་རྒྱུ་དང་འབྲས་བུ་རྒྱུ་དགེ་བ་བྱས་ན་དེ་ནི་ང་ཏང་རྒྱུ་ཙོགས་པོ་ང་ཏང་གོ་མ་ནི་རྒྱུ་ཙོགས་པོ་དེ་ནི་ང་ཏང་དགེ་བ་བཅོས་ན་ད་དེ་བའི་འབྲས་བུ་ཙོགས་པོ་དེ་ནི་ང་ཏང་ཐག་ཆོད་དེ་ང་ཏང་བདེ་བ་ཡོང་ཅེས་སྐྱིད་པོ་ཡོང་ཅེས་ཐག་ཆོད་དེ་ཨིན་ཀྱག། དེ་ན་ཙོགས་ལ་ང་ཏང་དང་པོ་ནས་རྒྱུ་ཙོགས་པོ་ང་ཏང་མི་དགེ་བའི་ལས་སི་ཀ་ང་ཏང་འཇུག་ཡོད་ན་ཐག་ཆད་དེ་དེ་བ་ང་ཏང་སྡུག་བསྔལ་ཡོང་ཉན་ཅེས་མ་ཐག་ཆད་དེ་ཨིན་ཀྱག་ལེ་ང་ཏང་། འོ་དེ་སྐྱོད་པ་སང་དེ་ནི་རྒྱུ་འབྲས་པོ་ང་ཏང་མ་ཧ་གོ་ས། དཔེར་ན་ང་ཏང་ལྟོས་ཡོད་ནོ། ས་ཀྱད་ཅིག་གི་ནང་ང་དེ་ནི་ང་ཏང་ས་བོན་ཙོགས་པོ་དེ་ནི་ཁོའི་རྩི་གུ་ཙོགས་པོ་ས་བོན་པོ་ངར་མོ་བཏབ་པད་ན་ཁོའི་འབྲས་བུ་བོ་ཁོའི་ཕལ་བོ་ཅི་ཡོང་ཅེས་ནོག་ཟེར་ན་ངར་མོ་ཡོང་ཅེས་ཐག་ཆད་དེ་ནོག་ཟེར་ནོག། དེ་ནི་ས་ཀྱད་ཅིག་གི་ནང་ང་ང་ཏང་འབྲས་བུ་ཙོགས་པོ་ཚན་ཏེ་ཡ་དུག་ཙོགས་ཤིག་བཏབ་པད་ན་ཁོའི་འབྲས་བུའང་དུག་ཡོང་ཅེས་ཐག་ཆོད་དེ་ནོག། དེ་ནི་དེ་ཀ་ནི་ང་ཏང་སྡུག་བསྔལ་ཡོང་ཅེས་པོ་ཐག་ཆད་དེ་ནོག་ཟེར་ནོག། སྐྱོད་ཚ་ལེ། འོ་དེ་རྒྱུ་འབྲས་ཞུ་མཁན་པོ། དེ་ནི་ང་ཏང་པ་ད་རྒྱུ་དང་འབྲས་བུ་མ་དེ་ནི་ང་ཏང་རིག་པ་མ་ནི་པ་ཕྲ་མོ་ཨིན་ཀྱག་ལེ། ང་ཏང་རྒྱུ་འབྲས་ཀྱི་རྟེན་འབྲེལ། དག་ས་ང་ཏང་ཞག་དང་ང་ཏང་དུས་རྒྱུན་ནས་དེ་ནི་མི་ཚེ་ནང་ང་དེ་ནི་ང་ཏང་རྒྱུ་ཙོགས་པོ་ང་ཏང་བཟང་པོའི་ཆ་ནས་ང་ཏང་བསམ་བློ་བཏང་ཆ་ན་བདེན་པའི་ལྟེ་བ་ཐག་ཆོད་དེ་ཁོའི་རྒྱུ་རྒྱལ་ལ་བསགས་ཅེས་པོ་ད་བསགས་པོ་སུའི་ཀ་ད་བསགས་ཀྱག་ཟེར་ན་འོ་ད་ང་ཏང་རྟེན་འབྲེལ་12་ཟེར་ན་དེ་ནི་དང་པོ་མ་རིག་པ་ཡོད་ནོག་ད་ལེ། མ་རིག་པ་ཧ་ལ་ལེ། འོ་དང་པོ་འོ་དེ་མ་རིག་པ་དང་པོ་མ་རིག་པ་བཞག་སྟེ་དེ་ནི་གཉིས་པ་འོ་འདུ་བྱེད་ཀྱི་ལས་བསགས་པ་སང་ཧ་ལ། གསུམ་པ་དེ་ནི་ང་ཏང་ཅི་ནོག་ཟེར་ན་རྣམ་ཤེས་སི་ཁེ་ཏོག་ག་དེ་འོ་བསགས་ཀྱག་ཡོད་ནོག་ལེ། ད་མདང་ངས་ཞུ་ཡ་ཙོགས་ལ་ཀ་ཟུག་ག་བསགས་ཀྱག་ཟེར་ན་འོ་ད་ཤུ་གུའི་ཀ་མར་ཐིམ་ས་ཙོགས་ལ་ཁོ་དཔེ་མ་ཉན་ན་འོ་ལེ། ད་དེ་འོ་རྣམ་ཤེས་སི་ཁེ་ཏོག་ག་བག་ཆགས་ཀྱི་ཚུལ་དུ་ཁོ་འདུག་ག་ཀྱག་ལེ། ད་བག་ཆགས་ཀྱི་ཚུལ་ལ་འདུག་ག་ལེ། ད་རྣམ་ཤེས་པོ་སྒྲུབ་ཁོ་རང་འདྲེས་ཏེ་ཁོ་དཔེ་མི་ཉན་ཅེས་ཤོད་ན་དཔེ་མི་ཉན་ཅེས་ཡོད་ཀྱག་ཟེར་ན་ད་དེ་འོ་མེན་ཀྱག་ཟེར་ནོག། འདུག་ཁོ་སྲན་པད་ཁོ་རང་ང་ཏང་མ་སྲན་ཏེ་ཁྲོ་པ་ཁོ་ཐིམས་ཏེ་འདུག་ཡོད་ཀྱག་པ། ཨིན་ན་ཡང་དེ་འདུག་ས་དེ་ནི་ནས་ཙོགས་པོ་དེ་ནི་ང་ཏང་ས་ཀྱད་ཙོགས་པོ་ཅི་ཨིན་ཀྱག་ཟེར་ན་དེ་ནི་ང་ཏང་རྣམ་པར་ཤེས་པའི་ཁེ་ཏོག་ག་དེ་ཁོ་བག་ཆགས་ཀྱི་ཚུལ་ལ་དེ་ཀ་འདུག་ཡོད་ཀྱག་ཟེར་ནོག་ཧ་ལ་ལེ། སྐྱོད་པ་སང་འོ་ཨི་རྒྱུ་འབྲས་ཀྱི་རྟེན་འབྲེལ་ལ་ང་ཏང་རྨོངས་ཏེ་མི་ཤེས་པ་ཟེར་ན་རྨོངས་ཏེ་འདུག་རྨོངས་ཏེ་བཞུགས་ན་མོལ་ཏེ་ནོག། ད་ང་ཏང་རྒྱུ་འབྲས་ཞུ་མཁན་པང་དེ་ནི་རྒྱུ་ནས་འབྲས་བུ་འབྱུང་བ། ལས་དང་ལས་ཀྱི་འབྲས་བུ་འབྱུང་བ། རྒྱུ་རྐྱེན་དེ་ནི་ང་ཏང་རྒྱུ་རྐྱེན་ཚང་མ་འབྲས་བུ་སྐྱེ་བ། རྒྱུ་དང་རྐྱེན་ཚང་མས་དེ་ནི་ང་ཏང་འབྲས་བུ་སྐྱེད་ཀྱག་ཧ་ལ་ལེ། འོ་དེ་དེ་ནི་རྒྱུ་འབྲས་ཀྱི་རྟེན་འབྲེལ་པོ་ད་རྟེན་འབྲེལ་ཞུ་ཅེས་སི་དོན་དག་པོ་ང་ཏང་ཅི་ཨིན་ཀྱག་ཟེར་ན། རྟེན་འབྲེལ་ཞུ་ཅེས་སི་དོན་དག་པོ་ངས་དག་ས་རྟེན་ཏེ་འབྲེལ་ཅིང་ཧ་ལ་རྟེན་ཅིང་འབྲེལ་བར་འབྱུང་བ་ཟེར་ཏེ་ཧ་ལ། རྟེན་ཅིང་འབྲེལ་བར་འབྱུང་བ་ཡི་ཆོས་འགའ་ཡོད་པ་ཡོད་མ་ཡིན་ནོ་དེ་ང་ཏང་ད་དབུ་མ་རྩ་བ་ཤེས་རབ་ཀུན་ནི་ནང་དེ་གསུང་ང་མཛད་ད་མེད་ད་ཧ་ལ་རེ། རྟེན་ཅིང་འབྲེལ་ཏེ་མི་འབྱུང་མཁན་ནི་ཆོས་ཤིག་ནི་མ་ནི་མེད་ཀྱག་གོ་ལ་ནོག་ཧ་ལ་ལེ། རྟེན་ཅིང་འབྲེལ་ཏེ་འབྱུང་མཁན་ནི་ཆོས་རྐྱང་ཀ་ཡིན་ནོག་ཟེར་ནོག་ཧ་ལ་ལེ། དཔེར་ན་འདི་ཡོད་པས་འདི་འབྱུང་ཟེར་ན་ཧ་ལ་ང་ཏང་དཔེར་ན་ངའི་གཟུགས་པོ་ཡོད་དེ་ནོག་པ། ཧ་ལ་ངའི་གཟུགས་པོ་ཡོད་པ་སང་དག་ས་ཨི་འཁོར་བའི་ནང་ཕང་མཁན་ནི་ཨི་གཟུགས་པོ་ཡོད་དེ་ནོག་པ། ཨི་གཟུགས་པོ་ཡོད་པ་སང་ང་སྡུག་བསྔལ་འབྱུང་སྟེ་ནོག་ཧ་ལ་ང་ནགས་སོང་སྟེ་ནོག་ང་དེ་ནི་ངའི་ཧ་ལ་དེ་ཅི་ཡ་སྡུག་བསྔལ་པོ་ཅི་ཡ་འབྱུང་སྟེ་ནོག་ཟེར་ན་འོ་ད་ཁོའི་དེ་ནི་ད་རུང་ཨི་གཟུགས་པོ་བོ་ཅི་ནོག་ཟེར་ན་གཟུགས་པོ་ཡང་ནི་རྒྱུ་བོ་ཅི་ཡོད་ཀྱག་ཟེར་ན་ང་ཏང་རྒྱུ་བོ་དེ་ནི་ང་ཏང་རྟག་པ་ཞིག་ཡིན་ནོག་ག་ཟེར་ན་རྒྱུ་རྟག་པ་ཞིག་མེན་ཀྱག་ཟེར་ནོག་ཅི་ཟེར་ན་ཁོ་ཞིག་ཆོག་ཆོག་ཆག་ཆོག་ཆོག་ཤི་ཆོག་ཆོག་ཧ་ལ། གཟུགས་པོ་ང་ཏང་མེད་མཁན་ཆ་ཆོག་ཆོག་ཡོད་ཀྱག་པ་སང་འོ་དེ་བས་བཞག་སྟེ་ང་ཏང་ཅི་ཡོད་ན་དཔེར་ན་ང་ཏང་མིག་མེད་ན་ལིང་ཏོག་མེད་ཟེར་ནོག་ད་ལེ་ཧ་ལ། མིག་ཡོད་པ་སང་དེ་ནི་མིག་ག་ལིང་ཏོག་བིང་སྟེ་ནོག་པ་ལེ། མིག་མེད་ན་ལིང་ཏོག་པོ་ཀ་རུ་བིང་ཁོ་ལིང་ཏོག་ཟེར་མཁན་པོ་ཁོ་ཐུན་མོང་མ་ཡིན་པའི་ཁོ་མིག་གི་དེ་ནི་ཀ་བིང་ཅེས་ཅན་ནི་ཁོའི་དེ་ནི་པ་དེ་ནི་རང་བཞིན་ཅན་ཅིག་ཡིན་ཀྱག་པ་ལེ། འོ་ལེ་ལེ། དེ་ན་ཙོགས་ལ་དེ་ནི་ང་ཏང་རང་ངི་སེམས་མི་ཁེ་ཏོག་ག་འབྱུང་ཅེས་དང་གཞན་ལ་བརྟེན་ཏེ་འབྱུང་ཅེས་དང་འོ་ད་དེ་ཡིན་ཀྱག་ཟེར་ནོག་འོ་ད་ང་ཏང་རང་དབང་གིས་གྲུབ་སྟེ་ཡོད་ན་རང་དབང་གིས་གྲུབ་སྟེ་ཡོད་ན་ད་དེ་འོ་དེ་ནི་ཅི་ནོག་ཟེར་ན་ད་ ད་ཨི་ཟུག་ག་ང་ཏང་དེ་གྲུབ་པ་མེད་ཀྱག་པ། ད་ང་ཏང་གནས་ཚུལ་པོ་དེ་ནི་རང་དབང་གིས་མ་གྲུབ་པ་ཞིག་ཡིན་ཀྱག་ཟེར་ནོག་ཧ་ལ་ལེ། སྐྱོད་ཚར་ལེ། འོ་ཨི་རྟེན་ཅིང་འབྲེལ་བར་འབྱུང་བ་དང་དེ་ནི་རྒྱུ་འབྲས་གཉིས་ཀ་དེ་ནི་རྒྱུ་དང་འབྲས་བུ་དང་དེ་ནི་རྟེན་ཅིང་འབྲེལ་བར་འབྱུང་བ་འབྲེལ་ཏེ་ཡོད་མཁན་པའི་བཞག་སྟེ་དེ་མི་ཤེས་ཅེས་པའི་དབང་གིས་མོལ་ཏེ་ནོག། མ་རིག་པ་བའི་དབང་གིས་དང་པོ་ནི་གཞི་མ་རིག་པ་ཁོའི་པད་མ་བདེན་པོ་མ་རིག་པ། དེ་ནི་དེ་བ་ལྷན་སྐྱེས་དང་ཀུན་བརྟགས་ཀྱི་མ་རིག་པ་ཟེར་མཁན་གཉིས་ཡང་གསུང་ཅེས་ཡོད་ཀྱག། ལྷན་སྐྱེས་དང་ཀུན་བརྟགས་ཟེར་གྱི་ནང་ད་ཡུལ་ཆུ་དེ་ང་ཏང་ཆོས་སི་ཚིག་ཟེར་ནོག་དེ་ང་ཏང་མཁྱེན་དགོས་ཤེས་མ་མ་ཡོད་ཀྱག་པ། ད་ལྷན་སྐྱེས་དང་ཀུན་བརྟགས་ཀྱི་མ་རིག་པ་མང་པོ་སན་ཏེ་ཡོད་འགྲོ་ད་ཡིན་ན་མ་ནེ་ཧ་ལ་ལེ། དེ་ནས་ང་ཏང་དེ་གུན་ནང་དེ་ནས་ལོག་པར་རྟོགས་ཏེ་ཡོད་ཀྱག་ལེ། བདེན་པའི་རང་བཞིན་པོ་ཧ་གོ་དགོས་ཏེ་ཡོད་ཀྱག་པ། དེ་རང་བཞིན་པོ་ཧ་མ་གོ་གོ་ལོག་ག་རྟོགས་ཏེ་ཡོད་ཀྱག། དེ་ཀ་ནས་མ་རིག་པ་དེ་བོ་མ་རིག་པ་ཞིག་ཡིན་ཀྱག། དེ་ནས་ང་ཏང་རྟེན་འབྲེལ་ལས་ཚུལ་ལ་དེ་ནས་ལོག་པར་འཛིན་ཏེ་ཡོད་ཀྱག་ང་ཏང་ནི། རྟེན་འབྲེལ་ལས་ཚུལ་ལ་དེ་ནས་དེ་བོ་གོ་ལོག་ག་ང་ཏང་སེམས་མི་ཁེ་ཏོ་བ་འཛིན་ཏེ་ཡོད་ཀྱག་ཧ་ལ་ལེ། ཧ་ལ། དེ་ནས་ང་ཏང་རྒྱུ་འབྲས་ལ་དམིགས་ཏེ་དེ་ཚོ་བ་མིང་བཏགས་ཏེ་ཡོད་ཀྱག་ཟེར་ནོག། འོ་དེ་བས་བཞག་སྟེ་དེ་ནས་ང་ཏང་ཅི་ཡོད་ཀྱག་ཟེར་ན་སེམས་ཅན་གྱི་སྡུག་བསྔལ་ལ་སྙིང་རྗེ་མི་སྐྱེ་ཅེས། དེ་ནས་ང་འོ་ད་ཨི་ཚང་མ་དེ་ནས་ང་ཏང་ཅི་ཡིན་ཀྱག་ཟེར་ན་ད་རྒྱུ་འབྲས་ཀྱི་རྟེན་འབྲེལ་བོ་དེ་ནས་རྨོངས་ཏེ་ཡོད་མཁན་ཧ་ལ། མི་ཤེས་ཤེས་པའི་བཞག་སྟེ་འོ་ད་རྒྱུ་དང་འབྲས་བུ་ཟེར་མཁན་ཚང་མ་ཧ་གོ་མེད་ཀྱག། སྐྱོད་ཚར་ལེ། དེ་ནས་ང་ཏང་རྟེན་འབྲེལ་ལས་ཚུལ་ལ་དེ་ཚང་མ་ལོག་པར་འཛིན་ཏེ་གོ་ལོག་ག་འཛིན་ཏེ་ཡོད་ཀྱག། ཀའོ་ང་ཏང་ཡང་དག་པའི་དོན་ལ་འཛིན་དགོས་ཟེར་ཀྱག་པ། དེ་ཡང་དག་པའི་དོན་ལ་མ་འཛིན་ལ་ལོག་པར་གོ་ལོག་ག་འཛིན་ཏེ་ཡོད་ཀྱག། འོ་ད་དེ་བས་བཞག་སྟེ་དེ་ནས་ང་ཏང་སེམས་ཅན་ཚང་མ་སྡུག་བསྔལ་ང་ཏང་སེམས་ཅན་གུན་ལ་ང་ཏང་སྡུག་བསྔལ་དང་སྙིང་རྗེ་དེ་ནས་སྐྱེ་དགོས་ཟེར་ཀྱག་པ། ལོག་པར་འཛིན་པ་དེ་བོ་སྐྱེ་མེད་ཀྱག་ཧ་ལ་ལེ། འོ་དེ་བོ་ཚང་མ་དེ་ནས་ང་ཏང་ཅི་ཡིན་ཀྱག་ཟེར་ན་ཀ་ཏོ་ད་ང་ཏང་རྒྱུ་འབྲས་ཀྱི་རྟེན་འབྲེལ་ཡིན་ཀྱག་ད། ད་རྨོངས་པ་ཟེར་ཅེས་པ་ང་ཏང་ཅི་ཡོད་ཀྱག་ཟེར་ན་མི་ཤེས་ཤེས་པའང་། ད་ང་ཏང་ཤེས་བྱའི་དོན་ཟེར་མཁན་འགྲོ། ཤེས་དགོས་ཤེས་སི་ཅི་ག་ད་མ་མང་པོ་ཡོད་ཀྱག་པ་ཤེས། ཧ་ལ། དཔེར་ན་ཤེས་བྱའི་དོན་དག་སེ་ཁེ་ཏོ་ནོག་པ། ཡང་དག་པའི་དོན་ལ་གནས་བཅས་ཀྱང་ཟེར་མཁན་པོ་ཧ་ལ། ཡང་དག་པའི་དོན་ཟེར་ཅེས་དོན་དག་པོ་ང་ཏང་སེམས་ཀྱི་རང་བཞིན་དེ་ནི་ང་ཏང་འོད་གསལ་བ་ཟེར་མཁན་པོ་ང་ཏང་ཅི་ཡིན་ཀྱག་ཟེར་ན། ཧ་གོ་དགོས་ཤེས་ཡོད་ཀྱག་པ། དེ་ཚང་མ་ཤེས་དགོས་ཤེས་ཡོད་ཀྱག་པ། ལེ་ཀིན་དེ་བོ་ཅི་ཡིན་ཀྱག་ཟེར་ན་ཡང་དག་པའི་དོན་ང་ཏང་ཡང་དག་པའི་ཅི་ཆོག་སེམས་ཀྱི་རང་བཞིན་པོ་ཐོག་མ་མེད་པ་ནས་དེ་ནི་ང་ཏང་རང་བཞིན་འོད་གསལ་བ་དང་དེ་ནི་ང་ཏང་དྲི་མས་མ་ནི་མ་སྒྲིབ་པ་ཡིན་མཁན་ཅིག་ཧ་གོ་དགོས་ཤེས་ཡོད་ཀྱག་པ། ཡིན་ནའང་དེ་བོ་ང་ཏང་རྨོངས། འོ་དོ་ཤེས་བྱ་ཡིན་ཀྱག་པ། ཤེས་དགོས་ཤེས་ཡིན་ཀྱག་པ། ལེ་ཀིན་དེ་བོའི་དོན་དག་པོའི་ནང་ང་ཏང་རྨོངས་སོང་སྟེ་ནང་དེ་ནི་དེ་བོ་ང་ཏང་ཧ་མ་གོ་འདུག་སྟེ་ཡོད་ཀྱག་མོལ་ལ་ནོག་ལེ། སྐྱོད་ཚར་ལེ། དེ་བོ་ང་ཏང་ཡང་དག་པའི་དོན་པོ་ང་ཏང་སེམས་མི་ཁེ་ཏོ་ག་མ་འཇུག་ག་འདུག་སྟེ་ཡོད་ཀྱག་མོལ་ཏེ་ནོག། ད་རྨོངས་ཟེར་ཅེས་པོ། ད་རྨོངས་ཤེས་པའང་དེ་ནི་ང་ཏང་དག་ས་ཀུན་ནས་ཉོན་མོངས་པ་ཞུ་མཁན་ཅིག་ཡོད་ཀྱག་ལེ་ཧ་ལ་ལེ། ད་ང་ཏང་རྟེན་འབྲེལ་ཡིན་ན་སྐྱོད་ན་རྟེན་འབྲེལ་ཡན་ལག་12་སི་ན་སྐྱོད་ན་ཀུན་ནས་ཉོན་མོངས་པ་དང་དེ་ནི་ཕྱོགས་ཞུ་མཁན་ཅིག་ན་དེ་ནི་རྣམ་བྱང་ཕྱོགས་ཞུ་མཁན་ཅིག་ཡོད་ཀྱག། ད་ཀུན་ནས་ཉོན་མོངས་པ་ཅི་ཡིན་ཀྱག་ཟེར་ན་དེ་ནི་ཉོན་མོངས་པ་དང་ལས་ཀྱི་དབང་གིས་དེ་ནི་འཁོར་བར་འཁྱམས་ཅེས། ཉོན་མོངས་པའི་བཞག་སྟེ་དེ་ཉོན་མོངས་པ་ཧ་ལ་ཉོན་མོངས་པའི་དེ་ནི་ལས་བསགས་མཁན་པའི་བཞག་སྟེ་ཧ་ལ་ཉོན་མོངས་པའི་ཟེར་ཏེ་ང་ཏང་མི་ཤེས་ཤེས་སི་ལས་བསགས་མཁན་པའི་བཞག་སྟེ་དེ་དབང་གིས་ང་ཏང་འཁོར་བར་འཁྱམས་མ་ནོག་ཟེར་ནོག། འཁོར་བར་འཁྱམས་ན་ཅི་ཡོད་ཀྱག། སྐྱིད་པོ་སྡུག་པོ་ཅི་ཡོད་ཀྱག་ཟེར་ན་དེ་ནི་སྡུག་བསྔལ་མྱོང་བ་ནོག་ཟེར་ཏེ་ནོག་ཧ་ལ་ལེ། དེ་ནི་སྡུག་བསྔལ་རྒྱུན་མི་འཆད་པ་ང་ཏང་བསགས་ཡོད་ཀྱག། ཡ་སྡུག་བསྔལ་རྒྱུན་མི་འཆད་པ་འབྱུང་ཡོད་ཀྱག་ཧ་ལ་ལེ། དེ་ནས་ང་ཏང་མ་རིག་པའི་འོ་དེ་མ་རིག་པའི་ནུས་པའོ་དེ་ནས་ང་ཏང་སེམས་རྒྱུད་ལ་པ་ལྷད་དེ་ཡོང་ཡོད་ཀྱག་པ་འདྲེས་ཏེ་ཡོང་ཡོད་ཀྱག་ཧ་ལ། དེ་བོ་ཚང་མ་ང་ཏང་ཀུན་ནས་ཉོན་མོངས་ཟེར་ནོག། ད་རྣམ་བྱང་ཞུ་མཁན་པོ་ཅི་ཡིན་ཀྱག་ཟེར་ན་དེ་ནས་ཉོན་མོངས་པ་དང་དེ་ནས་ཤེས་བྱའི་སྒྲིབ་པ་ཀུན་དེ་ནས་ང་ཏང་དག་ཅེས་པ་དེ་ནས་རྣམ་བྱང་ཞུ་ཡ་ནོག་ཧ་ལ། དཔེར་ན་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་གྲོལ་ཆ་ན་ཧ་ལ་དེ་ཀ་ནས་མེད་མཁན་གྱུར་ན། དག་ས་སེམས་མི་ཁེ་ཏོག་ཡོད་མཁན་པོ་དེ་བོ་ང་ཏང་སེལ་ན་གྲོལ་ན་དེ་བོ་དེ་ནི་རྣམ་བྱང་ཕྱོགས་ཡིན་ཀྱག། ད་ཀ་བོ་ང་ཏང་ནི་སངས་རྒྱས་ཀྱི་ཡོན་ཏན་ཐམས་ཅད་དེ་ནི་ཚང་ཡོད་ཀྱག། དེ་བོ་ནི་དེ་ནི་ཅི་ཡོད་ཀྱག་ན་སྐྱིད་པོ་ཡོང་ཡོད་ཀྱག། ང་ཏང་བདེ་བ་ཡོད་ཀྱག། ད་འོ་ཡི་དག་ས་ཀུན་ནས་ཉོན་མོངས་པའང་དེ་ནི་ང་ཏང་ཤེས་བྱའི་དོན་ལ་རྨོངས་ཟེར་ར་ཅི་ན་ཀུན་ནས་ཉོན་མོངས་པའང་དེ་ནི་ང་ཏང་གཉིས་ཀ་འབྲེལ་ཀ་ནས་ང་ཏང་ཚུལ་ཞིག་ཙོགས་ཤིག་ཞུ་ན་ཉོན་མོངས་པ་དང་རྣམ་བྱང་དཔེར་ན་ཀུན་ནས་ཉོན་མོངས་པ་ལ་བརྟེན་ན་སྡུག་བསྔལ་ཡོང་ཡོད་ཀྱག། འོ་ད་རྣམ་བྱང་ཕྱོགས་ལ་དེ་ནས་བརྟེན་ན་བདེ་བ་དང་ཐར་པ་ཐོབ་ཡོད་ཀྱག། སྐྱོད་ཚར་ལེ། ཏེ་ནེ་ང་ཏང་ཡང་རྒྱུ་དང་འབྲས་བུའི་སྒོ་ནེ་ང་ཏང་ཞུས་ན་ཏེ་ནེ་ཀུན་ནས་ཉོན་མོངས་པ་བོ་ནི་ཏེ་ནེ་འཁོར་བའི་རྒྱུ་ཨིན་ཀྱག། ཧ་ལ། ཀུན་ནས་ཉོན་མོངས་པ་ནི་ཏེ་ནེ་འཁོར་བའི་རྒྱུ་ཨིན་ཀྱག། ཏེ་ནེ་རྣམ་བྱང་པོ་ཅི་ཨིན་ཀྱག་ཟེར་ན་ཐར་པའི་རྒྱུ་ཨིན་ཀྱག། ཏེ་ནེ་ང་ཏང་ལམ་གྱི་ཆ་ནེ་ཞུས་ན་ཅི་ཡོད་ཀྱག་ཟེར་ན་ཀུན་ནས་ཉོན་མོངས་པ་བོ་ནི་སྤང་ཅེས་ཨིན་ནོག་མོལ་ཏེ་ནོག། ད་སྤང་བྱ་ཨིན་ནོག་མོལ་ཏེ་ནོག། ཏེ་ནེ་རྣམ་བྱང་པོ་ནི་སྒྲུབ་ཅེས་ཨིན་ནོག་མོལ་ཏེ་ནོག། ང་ཏང་སྒྲུབ་དགོས་ས་ནོག་མོལ་ཏེ་ནོག། འོ་ད་འི་ཚང་མ་ཏེ་ནེ་ང་ཏང་ཅི་མོལ་ཏེ་ནོག་ཟེར་ན་དག་ས་འི་ཀ་ཏང་རྒྱུ་འབྲས་ཀྱི་རྟེན་འབྲེལ་མི་ཤེས་པ་ཤེས་བྱའི་དོན་ལ་ཏེ་ནེ་ང་ཏང་རྨོངས་ཞུ་ཁན་བོ་ཧ་ལ་ཤེས་བྱའི་དོན་ལ་རྨོངས་ཞུ་ཁན་བོ་ད་ཏེ་ན་རང་ནོག། ད་ན་ང་ཏང་རྨོངས་པ་ཞུ་ཁན་བོ་ཏེ་ནེ་འོ་ཏེ་ད་ཏེའོ་ཡུམ་ཀུན་མཁྱེན་གྱི་ལྷ་མོ་བསྐྱབ་ཏུ་གསོལ་མོལ་ཁན་བོ་ད་ཅི་མོལ་ཏེ་ནོག་ཟེར་ན་དཔེར་ན་ང་ཏང་རྒྱུ་འབྲས་ཀྱི་རྟེན་འབྲེལ། རྒྱུ་འབྲས་ཀྱི་རྟེན་འབྲེལ་ལ་ཏེ་ནེ་ལུགས་འབྱུང་དང་ལུགས་ལྡོག་ཟེར་ཁན་ཅིག་ཡོད་ཀྱག་པ་ལེ་ང་ཏང་ལེ། སྐྱོད་ཚལ་རྒྱུ་འབྲས་ཀྱི་རྟེན་འབྲེལ་བོ་ང་ཏང་དཔེར་ན་ལུགས་འབྱུང་ཏེ་ནེ་སྣང་ཚུལ་ལའང་ལུགས་འབྱུང་ང་ང་ཏང་སྣང་ཚུལ་བོ་ཡུ་དང་པོ་མ་རིག་པ་འབྱུང་བ་གཉིས་པ་འདུ་བྱེད་ཀྱི་ལས་བསགས་གསུམ་པ་རྣམ་ཤེས་ཀྱི་སྐྱེ་ཐོག་བོར་ཟེར་ཁན་བོ་གཅིག་གི་ཀ་ནེ་གཅིག་བིང་ཨིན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 ་བིང་སྟེ་ཡོང་ནོག་པ་ལེ། ཧ་ལ་ཏེའོ་ཏེ་ནེ་ང་ཏང་ཀུན་ནས་ཉོན་མོངས་ཕྱོགས་ཡོད་ཀྱག། འོ་ད་ཏེའོ་ཡང་ང་ཏང་ཏེ་ན་ཏེ་ནེ་གནས་ཚུལ་ཙོགས་པོ་ང་ཏང་སྟོང་ང་ཅིག་དགག་ཅེས་ཧ་ལ་ལེ། ཡུ་དགག་ག་ཅིག་ཡུ་མེད་ད་ཡུ་དགག་ག་ཅིག་ཡུ་དགག་ཡུ་དགག་ག་ཅིག་ཡུ་དགག་ཟེར་ན་ཀ་ཏོ་འོ་ཏེ་ཚང་མ་ང་ཏང་རྣམ་བྱང་ནི་དགག་ཅེས་པོ་ཚང་མ་ང་ཏང་ཏེ་ཀ་ནེ་མེད་ཁན་ཅོ་ཅེས་པོ་ཚང་མ་དགག་ཨིན་དགག་ཨིན་ཆ་ཅེས་པོ་ཚང་མ་རྣམ་བྱང་ཨིན་ཀྱག་པ། རྟེན་འབྲེལ་ལུགས་ང་ཏང་རྟེན་འབྲེལ་ལུགས་ལ་ཏེ་ནེ་བིང་ཨིན་ཡོང་ཁན་པོ་ཚང་མ་ཏེ་ནེ་ང་ཏང་ཅི་ཨིན་ཀྱག། ཏེའོ་ཏེ་ནེ་ཀུན་ནས་ཉོན་མོངས་ཕྱོགས་ཨིན་ཀྱག་ཧ་ལ་ལེ། ཧ་ལ། ཏེའོ་ཏེ་ནེ་ང་ཏང་ད་ཀ་ཟུག་ཅོ་ཀྱག་ཟེར་ན་འོ་ད་ཁོང་གཉིས་ཀའང་ཏེ་ནེ་དབྱེར་མེད་པ་ཟེར་ཏེ་ཧ་ལ་ལེ། གཅིག་ཡོད་ན་གཅིག་ཡོད་གཅིག་ཡོད་ན་གཅིག་ཡོད། གཅིག་འགག་ན་གཅིག་འགག་གཅིག་འགག་ན་གཅིག་འགག་ཟེར་ཁན་བོ་དབྱེར་མེད་པ་ཧ་ལ་གཉིས་སུ་མེད་པ། ཧ་ལ་འོ་ཏེ་དོན་ཚང་མ་ལ་མི་ཤེས་ཤེས་པའི་བཞག་སྟེ། འོ་ཏེ་ང་ཏང་འོ་ཏེ་ཏེ་ནེ་ང་ཏང་མི་ཤེས་པའི་ཧ་ལ་ཤེས་བྱའི་དོན་ཀུན། ཤེས་བྱའི་དོན་ཀུན་ང་ཏང་ཙམ་ཞིག་ཡོད་ན་ཡང་ཏེ་ནེ་རྒྱུ་འབྲས་དང་ཏེ་ནེ་ཇི་ལྟ་བའི་གནས་ལུགས་ལ་ཏེ་ནེ་ང་ཏང་རྨོངས་པར་ཏེ་ནེ་གྱུར་ཁན་ཚང་མ་མོལ་ཏེ་ནོག་ད་དག་ས། འོ་ཏེ་ཙོགས་སེ་ཤེས་བྱའི་དོན་ལ་ཤེས་བྱའི་དོན་དང་ཏེ་ནེ་ང་ཏང་ཙམ་ཞིག་ཡོད་ཁན་ཇི་སྙེད་པའི་ཏེ་ནེ་རྒྱུ་དང་འབྲས་བུ་དང་ཏེ་ནེ་ཇི་ལྟ་བའི་གནས་ལུགས་ཡོད་ནོག། ཏེ་གནས་ལུགས་ཀུན་ལ་ཏེ་ནེ་རྨོངས་ཏེ་ཡོད་ཁན་ང་ཏང་གྱུར་ཁན་ཀུན་མོལ་ཏེ་ནོག། ཏེ་ནེ་ང་ཏང་རྒྱལ་ཡུམ་ཨ་ལ་རྒྱལ་ཡུམ་ཟེར་ན་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཉེ་རང་ཀའོ་ང་ཏང་བདེན་པ་གཉིས་ཀྱི་ཏེ་ནེ་ཆོས་ཀུན་མཁྱེན་ཁན་ཨ་ལ་མཁྱེན་ཁན་ཏེ་ནེ་མཁྱེན་གཉིས་ཟེར་ནོག་ད། ཀུན་རྫོབ་དང་དོན་དམ་བདེན་པ་ཏེ་ནེ་འི་ཆོས་ཀུན་མཁྱེན་ན་མཛད་ཁན་ཏེ་ཚང་མ་ཉེ་རང་རྟོགས་ས་མཛད་ཁན་ནི་ཏེ་ནེ་སངས་རྒྱས་ཉེ་རང་ཡུམ་ཉེ་རང་ཏེ་ནེ་མཁྱེན་པ་གཉིས་ཀྱི་ཡེ་ཤེས་ཡོད་ཁན་ཧ་ལ་ལེ། ཏེ་ནེ་ཏེའང་པད་བསམ་གྱིས་མི་ཁྱབ་པ་པད་མ་ནེ་ཁོ་རང་སེམས་ཅན་ཚང་མ་ལ་ཁྱབ་སྟེ་ཡོད་ཁན། ཏེའང་ཏེ་ནེ་མ་ནེ་སྐད་ཅིག་རེ་རེ་སྐད་ཅིག་རེ་རེ་ཉེ་རང་ཏེ་ནེ་འི་སེམས་ཅན་ཚང་མའི་དོན་མཛད་ཅེས་ལ་ཏེ་ནེ་ང་ཏང་ཉེ་རང་གཟིགས་ཁན་ནི་ལྷ་མོ་ཉེ་རང་ཏེ་ནེ་བསྐྱབ་ཏུ་གསོལ་མོལ་ལ་ནོག། སྐྱོད་ད་ལེ། སྐྱོད་པ་སང་ད་འི་ཡུལ་ནང་ང་ཏེ་ནེ་ང་ཏང་དག་ས་ཏེའོ་མོལ་ཏེ་ནོག། ད་ང་ཏང་རྟེན་འབྲེལ་ལི་སྐོར་དང་ཏེ་ནེ་རྒྱུ་འབྲས་སི་སྐོར་ཏེ་ནེ་མ་མང་པོ་ཞིག་ང་ཏང་འི་ན་གསུང་ང་མཛད་དེ་ཡོད་ཀྱག། ད་ཏེ་ཚང་མ་ཏེ་ནེ་ང་ཏང་ལྟད་མོ་ཅོས་ཏེ་ང་ཏང་ཅི་ཏེ་ཧ་གོ་གོ་ཤེས་པོ་མ་ལྡེ་མོ་ཡོད་ཀྱག། དཔེར་ན་ད་འི་ན་ལུང་མང་པོ་ཞིག་ཨང་དྲང་ང་མཛད་དེ་ཡོད་ཀྱག། དཔེར་ན་ང་ཏང་དག་ས་བཟང་པོར་ལུང་བསྟན་པའི་མདོ་ཞུ་ཁན་ནི་ན་སྒྱུ་མ་ལྟ་བུའི་ཚོགས་བསགས་པ། སྒྱུ་མ་ལྟ་བུའི་སངས་རྒྱས་ཏེ། སྒྱུ་མ་ལྟ་བུའི་སེམས་ཅན་དོན། སྒྱུ་མ་ལྟ་བུར་བྱེད་པ། སྒྱུ་མ་ལྟ་བུར་བྱེད་པ་ཡིན་ཞུ་ཁན་དང་། ཏེ་ནེ་ང་ཏང་ཏིང་ངེ་འཛིན་རྒྱལ་པོའི་མདོའི་ནང་ང་ཏེ་ནེ་ཆོས་ཉིད་ལ་ནི་རྒྱུ་འབྲས་མེད་ཤེས་ཀྱང་། དགེ་དང་མི་དགེ་ལས་ནི་ཆུད་མི་ཟ་ཟེར་ར་ཙོགས། ཏེ་ཟུག་ག་ཏེ་ནེ་ང་ཏང་ད་འི་ནང་ང་ཏེ་ནེ་ལུང་མ་མང་པོ་ཞིག་ཡོད་ཀྱག། ད་ཏེའོ་ང་ཏང་རེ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 ་ཅོས་ཏེ་ང་ཏང་མཁྱེན་ན་ཏེ་ནེ་ཏེའོ་ང་ཏང་ད་སློབ་སྦྱོང་མང་པོ་ཞིག་ཅོས་ཏེ་ཏེ་ནེ་ང་ཏང་འི་ང་ཏང་རྒྱུ་འབྲས་ཀྱི་རྟེན་འབྲེལ་དང་ཏེ་ཚང་མ་ང་ཏང་ཐུགས་བསམ་སལ་ཅེས་དང་ཏེ་ནེ་ཏེའོ་ཏེ་ནེ་མ་ཁག་ཅན་ཨིན་ནོག་མོལ་ཏེ་ནོག། ད་ཞུ་ཅེས་དོན་དག་པོ་ཏེ་ནེ་ང་ཏང་ཡང་དག་གི་དོན་ལ་གནས་བཅས་ཀྱང་། རྒྱུ་འབྲས་ཀྱི་རྟེན་འབྲེལ་མི་ཤེས་པ། ཤེས་བྱའི་དོན་ལ་རྨོངས་པ་ལ། ཡུམ་ཀུན་མཁྱེན་གྱི་ལྷ་མོ་བསྐྱབ་ཏུ་གསོལ་མོལ་ཁན་ནི་དག་ས་ང་ཏང་ཚིག་གི་འགྲེལ་པ་མང་ཉུང་ཅིག་ གང་སྐྱོགས་ཤིག་མ་ནེ་ད་འི་ཟུག་ག་མ་དཀགས་པོ་ཨིན་ཀྱག་ལེ། ཏེ་ནེ་རྒྱུ་དང་འབྲས་བུའི་རྣམ་གཞག་ཤེས་དགོས་ས་ཀྱག། ཏེ་ནེ་རྟེན་འབྲེལ་12་པད་རྒྱལ་ལ་ཅོས་ཏེ་ང་ཏང་མཁྱེན་དགོས་ས་ཀྱག། ཏེ་ནེ་འོ་ཏེ་ཚང་མ་ཏེ་ནེ་ང་ཏང་མཁྱེན་ན་ཏེ་ནེ་བདེན་པའི་དག་ས་ང་ཏང་མ་རིག་རྟེན་འབྲེལ་ཡན་ལག་12་རྟེན་ཅིང་འབྲེལ་བར་འབྱུང་ཞུ་ཁན་པོ་ཏེ་ནེ་ང་ཏང་ཧ་གོ་ཅེས་ལ་མ་ཁྱད་ཆེན་མོ་ཆ་ཅོས་ཀྱག་ཧ་ལ་ལེ། ཏེ་ནེ་ང་ཏང་ཞུ་ཅེས་ལ་ད་ཏུ་ཤང་ཞུ་ནོག། མ་རིག་པ་དང་ཚོར་བ་ལ་སྲེད་པ་ཏེ་འཕེལ་བའི་ཏེ་ནེ་འདོད་པ་དོན་དུ་གཉེར་བའི་ཏེ་ནེ་ལེན་པ་སྟེ་ཏེ་གསུམ་གྱིས་ཏེ་ནེ་འདུ་བྱེད་དང་སྲིད་པའི་ལས་ཀུན་ཏེ་ནེ་འགྲུབ་བཅུག་ག་ནོག་ཧོ་མ་སྟོན་ནོག། ཏེ་འགྲུབ་པ་ཅིག་ཏེ་ལ་ཏེ་ནེ་ང་ཏང་མིང་གཟུགས་དང་སྐྱེ་མཆེད་དང་རེག་པ་དང་ཚོར་བ་དང་སྲེད་པ་སྐྱེ་བ་རྒ་ཤི་བདུན་ནི་ཏེ་ནེ་སྡུག་བསྔལ་གྱི་ཕུང་པོ་འབའ་ཞིག་ང་ཏང་ང་འབྱུང་པ་སང་ཏེ་འབྱུང་སྟེ་ཏེ་གྱུར་ཁན་པ་ཏེ་ནེ་འཁོར་བའི་རྟེན་འབྲེལ་དང་ཏེ་ནེ་ང་ཏང་ཡང་སྐྱེ་བ་འགག་པ་རྒ་ཤི་དང་ཏེ་ནེ་རྒ་ཤི་འགག་པ་མ་རིག་པ་འགག་པ་ཏེ་ནེ་འདུ་བྱེད་འགག་པའི་བར་དུ་ཏེ་ནེ་ང་ཏང་སེམས་མེད་ན་རྟོགས་ཁན་པོ་ཏེ་ནེ་རྣམ་བྱང་ཕྱོགས་ཀྱི་ཏེ་ནེ་རྟེན་འབྲེལ་ཟེར་ཏེ་ཏེ་ཟུག་ག་གསུང་ཅེས་ད་མང་པོ་ཞིག་ཡོད་ཀྱག། ད་ཏེ་གུན་ཀུ་ལེ་ཀུ་ལེ་ཁོ་རང་སློབ་སྦྱོང་ཅོ་ཨིན་ཚིར་ནང་བཞིན་ཏེ་ནེ་ཏེ་ཟུག་ག་མཁྱེན་ཅེས་ཡོད་ཀྱག། ད་དག་ས་འི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།